ཨི་བོ་ཨོལ་ཨིན་ཌི་ཡ་རེ་ཌིའོ་ལེ་ཨིན། ཀ་ས་ཏ་ངེ་རང་ཚེ་བརྟན་བཀྲ་ཤིས་ནེ་གནས་ཚུལ་གསན་ན་མཛད། ལ་དྭགས་དབུས་གཞུང་མངའ་སྡེ་ནང་ང་སྔོན་ནེ་ཞག་ཁ་ཅིག་ནེ་ཕར་ལ་ཀོ་བིད་19ནི་ནད་པ་གུན་ནི་གྲངས་ཀ་ཞག་པ་ཞག་རྒྱས་སེ་ཅིག་ཏང་ནོག། ལེ་རྫོང་ནེ་དེ་རིང་མི་ཟླ་20བ་ཀོ་རོ་ན་བྷའི་རས་སི་ནད་འབུ་སྦྱར་ཁན་ནི་ངོ་རྟགས་སོང་སྟེ་ནོག། ལ་དྭགས་དབུས་གཞུང་མངའ་སྡེ་སྐོར་ཡང་སི་སྐོར་རི་ཀ་མི་ཤི་ནར་སེ་ཀེ་ཊི་རི་དབུ་བཞུགས་སི་ནང་ང་ཚོགས་པ་ཞིག་ཚོགས་ཏེ་དོན་ཚན་སྣ་ཚོགས་ཤིག་གི་སྐོར་ལ་གསུང་གྲོས་མཛད་དེ་ནོག། ཡང་རྫོང་ངི་ཀམ་ཡུལ་ཡར་རྒྱས་ལས་ཁུངས་སི་འཆར་གཞི་སོ་སོའི་སྐོར་ལ་གསུང་གྲོས་མཛད་ཅེས་ལ་ལ་དྭགས་རང་སྐྱོང་ཚོགས་པའི་འབྲེལ་ཡོད་འཛིན་སྐྱོང་ངི་ཚོགས་པ་ཞིག་འབོད་ད་མཛད་དེ་ནོག། ཀ་ས་ཏ་གནས་ཚུལ་གུན་ཞིབ་གསལ་མཛད་དེ་གསན་ན་མཛད། སྔོན་ནེ་ཞག་ཁ་ཅིག་ནེ་ཕར་ལ་ལ་དྭགས་དབུས་གཞུང་མངའ་སྡེ་ནང་ང་ཀོ་བིད་19ནི་ནད་པ་གུན་ནི་གྲངས་ཀ་ཞག་པ་ཞག་རྒྱས་སེ་ཅིག་ཏང་ནོག། ཡུ་ཊི་ལ་དྭགས་ཀྱི་ནང་ང་ཀོ་བིད་19ནི་གནས་སྟངས་གནས་ལུགས་གུན་ནི་སྐོར་ལ་ང་ཞའི་ཐུས་མི་ནེ་ཨི་སྙན་སྒྲོན་པོ་གསན་ན་མཛད། ཀོ་བིད་19ནི་ནད་ཡམས་སི་བཞག་སྟེ་མི་མང་གུན་ནི་ནང་ང་འཇིགས་སྣང་གུན་མང་ང་དང་དེ་རིང་ང་རྒྱས་སེ་ཅིག་ཨིན་ནོག། ཀ་ཟུག་ག་གཙོ་གཞུང་ངི་ཕྱོགས་ནེ་ཡུལ་གང་པོའི་ནང་ང་ལས་ཁག་མང་པོ་ཞིག་སྐྱར་ན་འགོ་འཛུགས་ཅོ་ཆོག་ཅེས་སི་གནང་བ་སལ་ཏེ་ཡོད་ཅེས་པོའི་བཞག་སྟེ་གནས་ས་སོ་སོའི་ཀ་མི་མང་གུན་མང་ང་འཛོམས་ཅེས་པོ་རང་བཞིན་ནི་སྤེ་ར་ཞིག་གྱུར་ཏེ་ཡོད་དེ་ནོག། ཡང་ནམ་ཚུགས་པ་མི་མང་གུན་ནི་ནང་ང་སྒེར་རི་ལྡན་ནི་ཀ་ཨི་ནད་ཡམས་པོ་སྦྱར་མི་བཅུག་ཅེས་སི་ཕི་ཡ་རང་རང་ངི་ཐོག་པའི་ཀ་ཀ་ཟུག་ནང་རྟགས་རིགས་དང་ཀ་ཟུག་ཅ་དག་རིགས་མཛད་དགོས་ཟིན། ཏེ་སྐོར་ལ་ཐུགས་བསམ་ཏན་ཏན་ཞིག་མ་སལ་ན་ཨི་ནད་ཡམས་ཚབས་ཆེན་པོ་མང་ང་འཕེལ་ཅེས་སི་ཉེན་ཁ་གུན་ཞག་པ་ཞག་རྒྱས་སེ་ཅིག་ཨིན་ནོག། དེ་རིང་ཙོགས་སི་ཞག་གུན་ལེ་རྫོང་ངི་ཕི་ཡ་མ་སྐྱོ་མོའི་ཞག་ཅིག་གྱུར་ཏེ་ནོག། ཀ་ཟུག་ག་ལེ་རྫོང་ངི་ནང་ང་དེ་རིང་ཚང་མ་སང་དག་ས་ཚུགས་པའི་གྲངས་ཀ་མང་ཤོས་ཀོ་བིད་19་པོ་ཟི་ཊིབ་ཀེས་20བིང་སྟེ་ནོག། ཁམས་བདེ་ལས་ཁུངས་ལ་དང་སེམ་པལ་187ནི་རི་པོརྚ་ལེབས་ཏེ་ནོག། ཀ་ཁྲོད་ནེ་ལེ་རྫོང་ངི་སེམ་པལ་20འི་རི་པོརྚ་པོ་ཟི་ཊིབ་དང་སེམ་པལ་62འི་རི་པོརྚ་ནེ་གེ་ཊིབ་བིང་སྟེ་ནོག། ཡང་ཀར་གིལ་རྫོང་ངི་སེམ་པལ་105འི་རི་པོརྚ་ཚང་མ་ནེ་གེ་ཊིབ་བིང་སྟེ་ནོག། ཨིན་ན་ཙོགས་ལ་ཆུ་ཤོད་ཡོག་མའི་ཀོ་བིད་19བརྟག་དཔྱད་གཙོ་གནས་སི་ཀ་སེམ་པལ་97ནི་བརྟག་དཔྱད་ཅོ་ཁན་ནི་ཁྲོད་ནེ་ཀོ་བིད་19་པོ་ཟི་ཊིབ་ནད་པ་གཉིས་སི་རི་པོརྚ་ཡང་སྐྱར་པོ་ཟི་ཊིབ་བིང་སྟེ་ནོག། དག་སའི་ཨི་དུས་པའི་ནང་ང་ལ་དྭགས་དབུས་གཞུང་མངའ་སྡེའི་ནང་ང་བསྡོམས་ཀོ་བིད་19་ཨེག་ཊིབ་ཀེས་80ཡོད་དེ་ནོག། ཀ་ཁྲོད་ནེ་ཀོ་བིད་19ནད་པ་39ལེ་རྫོང་ནེ་དང་ནད་པ་41ཀར་གིལ་རྫོང་ནེ་ཨིན་ནོག། ཀོ་བིད་19ནི་པྲོ་ཊོ་ཀོལ་སོ་མ་ནང་བཞིན་དག་སའི་རིང་ལ་ཀོ་བིད་19ནི་ནད་པ་གུན་ནི་ཕི་ཡ་དམིགས་ཏེ་བཙུགས་ཏེ་ཡོད་ཁན་ལེ་རྫོང་ངི་མ་ཧཱ་བོ་དྷི་སྨན་ཁང་ངི་ནང་ང་ནད་པ་22དང་ཀར་གིལ་རྫོང་ངི་ཀོ་བིད་སྨན་ཁང་ངི་ནང་ང་ནད་པ་41ཐེ་ཏེ་བསྡོམས་ནད་པ་63མ་སྨན་དཔྱད་འགྲུལ་ལིན་ཡོད་དེ་ནོག། ཡང་ལེ་རྫོང་ནེ་པོ་ཟི་ཊིབ་ཀེས་17ཧོམ་ཨའི་སོ་ལེ་ཤན་ལ་བོར་ཏེ་ཡོད་དེ་ནོག། ཕྱོགས་གཅིག་ནེ་དེ་རིང་ལེ་རྫོང་ནེ་ཀོ་བིད་19་པོ་ཟི་ཊིབ་ནད་པ་བཞིའི་རི་པོརྚ་གུན་ནེ་གེ་ཊིབ་བིང་སྟེ་སྟིང་ནེ་ཁོང་གུན་ཀོ་བིད་སྨན་ཁང་ནེ་ཕུད་དེ་ཨིན་ནོག། ཡང་དེ་རིང་ལེ་རྫོང་ནེ་སེམ་པལ་14དང་ཀར་གིལ་རྫོང་ནེ་སེམ་པལ་88ཐེ་ཏེ་བསྡོམས་སེམ་པལ་102ནིའུ་ལྡི་ལི་NCDCཡ་ཀོ་བིད་19ནི་བརྟག་དཔྱད་དི་ཕི་ཡ་ཁལ་ཏེ་ཨིན་ནོག། ཀོ་བིད་19ནི་བཞག་སྟེ་མི་མང་གུན་ནི་ནང་ང་འཇིགས་སྣང་དང་སེམས་འཚབ་རྒྱས་སིན་ཡོད་ཁན་བོ་ཉུང་ངུན་ཅོ་ཅེས་སི་ཕི་ཡ་དུས་སི་དགོས་འདོམས་པོ་གཞུང་སྲོལ་པའི་ཕྱོགས་ནེ་སེམ་པལ་རི་པོརྚ་འབྱོར་ཁན་གུན་ནི་སྐོར་ལ་མི་མང་གུན་ནི་ནང་ང་ཞུ་ལོན་གུན་དུས་དུས་སི་ཀ་སལ་པོ་མཛད་དེ་འཕྲོད་བཅུག་ཅེས་པོ་ཁག་ཅན་གྱུར་ཏེ་ཡོད་དེ་ནོག། ཀ་བོའི་ལྡན་ནི་ཀ་མི་མང་གུན་ནི་ནང་ང་མང་ང་ཤང་བཞུགས་ཤེས་དང་མཉམ་པོ་ནད་ཡམས་འགོག་ཐབས་སི་ནང་ང་མི་མང་གུན་མང་ང་ཞུན་ཐུབ་ཨིན། ལེ་རླུང་འཕྲིན་ཁང་ངི་གནས་ཚུལ་ལི་སྡེ་ཁག་གི་ཕི་ཡ་ང་ཕུན་ཚོགས་དབང་མོ། ཏེ་ན་ཙོགས་ལ་ཁམས་བདེ་ལས་ཁུངས་སི་མི་ཌི་ཡ་བུ་ལེ་ཊིན་ནི་ནང་ང་ཤད་ཁན་ནང་བཞིན་མི་ཟླ་2338་དི་སེམ་པལ་ལི་གྲུབ་འབྲས་ད་རུང་མ་ལེབ་བ་ནོག། ཕྱོགས་གཞན་ཞིག་ནེ་ཀོ་བིད་19ནི་འགོག་ཐབས་སི་ཁག་ཅིག་གི་ཚུལ་ལ་མདང་ཁ་ལ་ཙེ་ཅེག་པོསྚ་སི་ཀ་མི་ཟླ་283མ་སི་ཀི་རི་ནིང་ཅོས་ཏེ་ནོག། ཡང་མོ་ཊོར་འཁོར་ལོ་གུན་སེ་ནི་ཊའིཛ་ཅོས་ཏེ་ནོག། ཏེ་ན་ཙོགས་ལ་ཨུབ་ཤི་ཅེག་པོསྚ་སི་ཀ་མི་ཟླ་137ལ་སི་ཀི་རི་ནིང་དང་མོ་ཊོར་འཁོར་ལོ་གུན་སེ་ནི་ཊའིཛ་ཅོས་ཏེ་ནོག། གཙོ་གཞུང་གི་ཁམས་བདེ་དང་ནང་ཚང་སྤན་བདེ་ལྷན་ཁུངས་སི་ཤད་ཁན་ནང་བཞིན་རྒྱ་གར་རི་ནང་ང་ཀོ་བིད་19ནི་ནད་པ་རྒྱལ་ཁན་གུན་ནི་གྲངས་ཀ་རྒྱས་ཏེ་བརྒྱ་ཐོག་ནེ་49དང་བཅུ་ཟུར་གཉིས་གཅིག་ཚུགས་པ་ལེབས་ཏེ་ནོག། དག་ས་ཚུགས་པ་རྒྱ་གར་གང་པོའི་ནང་ང་མི་ཟླ་104100ལྷག་ཙམ་ཀོ་རོ་ན་བྷའི་རས་སི་ནད་འབུ་སྦྱར་ཏེ་སྟིང་ནེ་རྒྱལ་ཏེ་ནོག། བུད་ཁན་ནི་ཆུ་ཚོད་24ནང་ལོགས་ཀ་ཀོ་བིད་19ནི་ནད་པ་5800ལྷག་ཙམ་རྒྱལ་ཏེ་ནོག། ཕྱོགས་གཞན་ཞིག་ནེ་Indian Council of Medical Research, ICMR རི་ཤད་ཁན་ནང་བཞིན་རྒྱ་གར་གང་པོའི་ནང་ང་ཞག་ག་མི་མང་100000ལྷག་ཙམ་མི་སེམ་པལ་ལི་བརྟག་དཔྱད་ཅོ་ཨིན་ནོག། ཨིན་ན་ཙོགས་ལ་ཁམས་བདེ་ལྷན་ཁུངས་སི་ཤད་ཁན་ནང་བཞིན་ཡུལ་ལི་ནང་ང་ཀོ་བིད་19ནི་ནད་པ་གུན་ནི་གྲངས་ཀ་མང་པོ་རྒྱས་སིན་ཡོད་ཁན་གྲོང་ཁྱེར་དྲུག་གི་ནང་ང་གཙོ་གཞུང་ངི་ཕྱོགས་ནེ་དམིགས་བསལ་ལི་ཟས་སྐོས་ཏེ་ཡོད་དེ་ནོག། འི་གྲོང་ཁྱེར་གུན་ནི་ཁྲོད་མུམ་བའི་ཨེཧམ་དཱ་བཱད་ཅེན་ནའི་ཀོལ་ཀ་ཏ་ལྡི་ལི་དང་བེང་ལུ་རུ་གུན་ཐེ་ཏེ་ནོག། ཡང་ཡོང་ཅེས་ཅན་ནི་བདུན་ཞག་གི་ནང་ང་གཙོ་གཞུང་ངི་ཐུགས་ཏེ་འི་གྲོང་ཁྱེར་གུན་ནི་གཟིགས་སྐོར་མཛད་ཅེས་ཨིན་ནོག། ལ་དྭགས་དབུས་གཞུང་མངའ་སྡེ་སྐོར་ཡང་སི་སྐོར་རི་ཀ་མི་ཤི་ནར་སེ་ཀེ་ཊི་རི་དབུ་བཞུགས་སི་ནང་ང་འབྲེལ་ཡོད་དཔོན་པོ་གུན་ནི་ཚོགས་པ་ཞིག་ཚོགས་ཏེ་སྐོར་ཡང་སི་ལས་ཁག་དང་འབྲེལ་ཏེ་དོན་ཚན་སྣ་ཚོགས་ཤིག་གི་སྐོར་ལ་གསུང་གྲོས་མཛད་དེ་ནོག། འི་སྐོར་ལ་ང་ཞའི་ཐུགས་མི་ནེ་འི་སྙན་སྒྲོན་པོ་གསན་ན་མཛད། སྐོར་ཡང་ལས་ཁུངས་སི་ཕྱོགས་ནེ་འི་ལས་ཁག་གི་ནང་ཕྱག་ལས་མཛད་ཁན་ཚང་མ་ལ་རྩལ་ཡར་རྒྱས་བཏང་ཅེས་དང་འབྲེལ་ཏེ་དོན་ཚན་གུན་ནི་སྐོར་ལ་ཐུགས་བསམ་སལ་ལིན་ཅིག་དང་ཨིན་ནོག། ལ་དྭགས་དབུས་གཞུང་མངའ་སྡེ་སྐོར་ཡང་ལས་ཁུངས་སི་ཀ་མི་ཤི་ནར་སེ་ཀེ་རེ་ཊི་རི་རིག་འཛིན་བསམ་འཕེལ་ལི་སྐོར་ཡང་དང་འབྲེལ་ཏེ་དོན་ཚན་གུན་སེལ་ཐབས་སི་སྐོར་ལ་གྲོས་བསྡུར་མཛད་ཅེས་ལ་མདང་ཚོགས་པ་ཞིག་འབོད་ད་མཛད་དེ་ནོག། ཁོང་ངིས་ ཀོ་བིཌ་19འི་གནས་ལུགས་ནང་ཧེ་ན་བོར་ཏེ་སྐོར་གཡེང་ལས་ཁག་གི་ཕི་ཡ་གཙོ་གཞུང་ངི་ནང་ངི་བློན་ཁུངས་སི་སི་ཊེན་ཌརཌ་ཨོ་པ་རེ་ཊིང་པྲོ་སི་ཇར་ཅོས་ཏེ་ཡོད་ཁན་ནང་བཞིན་ལ་དྭགས་སྐོར་གཡེང་པའི་ཕི་ཡ་ཕེས་ཏེ་ཨིན་ནོག། ཨིན་ནའང་ཀོ་བིཌ་19འི་འགོག་ཐབས་སི་ཐོག་ག་ལས་ཚིར་གུན་དམ་པོ་དང་ཉམ་པོ་སྲུལ་ཅེས་ཨིན་ནོག་མོལ་ལ་མཛད་དེ་ཨིན་ནོག། མདང་བོད་ཁན་ནི་ཚོགས་པའི་ནང་ང་གླེ་དང་ཀར་གིལ་རྫོང་གཉིས་ཀའི་ནང་ང་སྐོར་གཡེང་དང་འབྲེལ་ཏེ་འཆར་གཞི་དཔེར་ན་མཛེས་པོ་ཅོ་ཅེས་སི་འཆར་གཞི། རྟེན་རྙིང་སྲུང་སྐྱོབ་ཅོ་ཅེས་སི་འཆར་གཞི། གཙང་སྤེ་མདུན་ལ་སྐོར་གཡེང་སི་གཙོ་གནས་ཡར་ལ་ཡར་རྒྱས་བཏང་ཅེས། ཀོན་ཝེན་ཤ་ནལ་སེན་ཊར་རེ་ཇིས་ཊ੍ރེ་ཤན་ནི་ཐབས་ཇུས་ལྷ་མོ་ཅོ་ཅེས་དང་འབྲེལ་ཏེ་དོན་ཚན་གུན་ནི་སྐོར་ལ་ཞིབ་གསལ་གྲོས་བསྡུར་མཛད་དེ་ཨིན་ནོག། ཨིན་ན་ཚོགས་པའི་ནང་ང་སྐོར་གཡེང་ཡར་རྒྱས་སི་ཕི་ཡ་ལོ་ཐོ་ས་ཁྲ་དང་ཨེབ་ཅོ་ཅེས་སི་སྐོར་ལའང་གསུང་གྲོས་མཛད་དེ་ཨིན་ནོག། འི་ཚོགས་པའི་ནང་ང་སྐོར་གཡེང་སི་ལས་ཁག་གི་ནང་ཕྱག་ལས་མཛད་ཁན་ནི་འཐུས་མི་གུན་ནིས་སྲུང་སྐྱོབ་བི་ལས་ཚིར་ཨིན་ནར་ལའིན་པར་མིཊ་མོ་ཊོར་འཁོར་ལོ་སེ་ནི་ཊའིཛ་ཅོ་ཅེས། སོ་ཤལ་ཌིས་ཊེན་སིང་དང་ཧོ་ཊེལ་དང་གེསྟ་ཧའུས་གུན་ནི་ནང་ང་གལ་ཏེ་པོ་ཟི་ཊིབ་ཀེས་བིང་ན་ལས་ཚིར་ཀ་ཟུག་རིག་སྲུལ་ཅེས་ཨིན་ཏེ་སྐོར་ལའང་གསུང་གྲོས་མཛད་དེ་ཨིན་ནོག། གླེ་རླུང་འཕྲིན་ཁང་གནས་ཚུལ་ལི་སྡེ་ཁག་ཕི་ཡ་དབྱངས་ཅན་སྒྲོལ་མ། ལ་དྭགས་རང་སྐྱོང་ཚོགས་པའི་སྒམ་ཡུལ་ཡར་རྒྱས་སི་སྐོར་རི་འཛིན་སྐྱོང་དཀོན་མཆོག་བསྟན་འཛིན་ནིས་མདང་རྫོང་ཨ་སིས་ཊེནཊ་ཀོ་མི་ཤི་ནར་ཌི་ཝེ་ལོབ་མེནཊ་བསོད་ནམས་ཆོས་འབྱོར་དང་མཉམ་པོ་ཚོགས་པ་ཞིག་འབོད་ད་མཛད་དེ་ཕྱི་ལོ་2020-21གི་ཀེ་པེགས་བ་ཇེཊ་ནི་ནང་ལོགས་ཀ་འཆར་གཞི་སོ་སོའི་ཐབས་ལམ་གུན་ནི་སྐོར་ལ་གསུང་གྲོས་མཛད་དེ་ནོག། ཚོགས་པའི་སྐབས་འཛིན་སྐྱོང་དཀོན་མཆོག་བསྟན་འཛིན་ནི་བཤད་ཁན་ནང་བཞིན་སྔོན་མ་ལོ་དང་སྤེས་ཏེ་ད་ལོ་སྒམ་ཡུལ་ཡར་རྒྱས་ལས་ཁུངས་ལ་དངུལ་རོགས་བཞི་ལྡབ་མང་ང་སོང་སྟེ་སྒོར་བྱེ་བ་6ནས་སྒོར་བྱེ་བ་24བོར་ཏེ་ནོག། ཀ་ཁྲོ་བ་སི་རི་ནོར་མལ་ལི་ཕི་ཡ་སྒོར་བྱེ་བ་16དང་འབུམ་69དང་མངའ་སྡེ་ས་གནས་ཡར་རྒྱས་སི་ནང་ལོགས་ཀ་སྒོར་བྱེ་བ་7དང་འབུམ་30ཐེ་ཏེ་ནོག། ཨིན་ན་དུས་ལ་འཛིན་སྐྱོང་ངིས་ད་ལོ་ཡོང་ཅེས་ཅན་ནི་གསར་བཞེངས་ཡར་རྒྱས་སི་ནམ་ཟླའི་རིང་ལ་ལས་ཚིར་མང་ང་མང་ང་སྒྲུབ་བཅུག་ཅེས་ལ་འབྲེལ་ཡོད་དཔོན་པོ་བཀའ་སྤེལ་ལ་མཛད་དེ་ནོག། ཨིན་ན་དུས་ལ་འཛིན་སྐྱོང་ངིས་པྲ་དྷན་མན་ཏྲི་གྲ་མིན་ཨ་ཝཱས་ཡོ་ཇ་ནའི་འཆར་གཞིའི་ནང་ལོགས་ཀ་ཕན་ཐོགས་ལེན་ཁན་ཁང་པ་གུན་ནི་བཟོ་དབྱིབས་གུན་ལ་དྭགས་སི་ས་ཆའི་བབས་དང་བསྟུན་ཏེ་མཛད་ཅེས་ལ་གླེ་ཨེ་སི་ཌི་ཡ་བཀའ་སྤེལ་ལ་མཛད་དེ་ནོག། ཨིན་ན་དུས་ལ་ཁོང་ངི་བཤད་ཁན་ནང་བཞིན་ད་ལོ་ངལ་བ་ཅན་མི་མང་གུན་ལ་ཁང་པ་དང་རན་ཐག་རྩིག་ཅེས་སི་ཕི་ཡང་འཆར་གཞི་སོ་སོ་མང་པོ་ཞིག་སི་སི་ཌི་ཨེཕ་བི་ནང་ལོགས་ཀ་བོར་ཏེ་ཡོད་དེ་ནོག་མོལ་ཏོག། ནུབ་རའི་པ་ན་མིག་མན་ཌ་ལི་ཁྲི་པ་བསྟན་འཛིན་དབང་འདུས་དང་བདེ་སྐྱིད་མན་ཌ་ལི་ཁྲི་པ་གཞོན་པ་ཚེ་རིང་ཕུན་ཚོགས་གུན་ནིས་ལ་དྭགས་སི་པར་ལི་མེན་ཊི་འཐུས་མི་འཇམ་དབྱངས་ཚེ་རིང་རྣམ་རྒྱལ་ལི་མཚན་ནི་ཀ་ཞུ་ཤོག་ཅིག་ཕུལ་ཏེ་ནུབ་ར་ཡུལ་ལྗོངས་ལ་རྫོང་སོ་སོའི་ཚད་སལ་ཅེས། སེ་ཡ་ཅན་གངས་རིའི་ཚུགས་པ་སྐོར་གཡེང་པ་གུན་སྐྱོད་ཅེས་ལ་སྣང་བ་སལ་བཅུག་ཅེས། ཊྲན་སི་མི་ཤན་ལའིན་མགྱོགས་པ་རན་ཅེས། ཐོ་ཡེས་གནམ་གྲུ་ཐང་བརྒྱུད་དེ་ཨུ་ཌ་ནི་འཆར་གཞི་ལག་ལེན་ནང་ཁྱོང་ཅེས། མུར་གི་ནས་ཨུ་ཏ་མ་རུ་ཚུགས་པ་ཆུའི་གློག་གི་འཆར་གཞི་གསར་བཞེངས་མཛད་ཅེས། ཤ་ཚེ་བྲག་ནག་དང་ཨུ་ཏ་མ་རུའི་ཟམ་པ་གུན་མགྱོགས་པ་སྒྲུབ་བཅུག་ཅེས་དང་ནུབ་རའི་སབ་ཌིས་ཊྲིཀ་སྨན་ཁང་ངི་ཚད་སྤར་ཅེས་ཐད་དེ་འདོད་དོན་སྣ་ཚོགས་ཤིག་ཅོ་མཛད་དེ་ནོག། ཁ་ལ་ཙེ་བཟའ་བཏུང་དང་སྤུས་ཀའི་སྐོར་རི་ལས་ཁུངས་སི་ཕྱོགས་ནས་ཨཱཏྨ་ནིར་བྷར་ཡོ་ཇ་ནའི་འཆར་གཞིའི་ནང་ལོགས་ཀ་ཁ་ལ་ཙེ་རྫོང་ཁག་གི་ནང་ཡོད་ཁན་ཕི་ལོག་པ་ལྷ་པ་187ལ་འབྲས་ཀི་ལོ་55སལ་ཏེ་ནོག། འི་གནས་ཚུལ་གུན་ཉེ་ཞ་ལྷན་རྒྱས་ལ་ཨོལ་ཨིན་ཌི་ཡ་རེ་ཌིའོ་གླེ་ནས་གསན་ཅེས་ལ་ཕུལ་ལིན་ཅིག་དང་ཨིན། གསན་ཁན་ལྷན་རྒྱས་ང་དང་རང་ངི་ལ་དྭགས་སི་སྐད་དི་ནང་ང་གནས་ཚུལ་སོ་མ་ཞིབ་གསལ་དང་ནན་ཏན་ནི་སྐོར་ལ་ཉི་མའི་ནང་ང་ཐེངས་བཞི། ཨོལ་ཨིན་ཌི་ཡ་རེ་ཌིའོ་གླེ་ན་གསན་ཅེས་ལ་ཕུལ་ལིན་ཡོད། ཡང་གླེ་རླུང་འཕྲིན་ཁང་ངི་གནས་ཚུལ་གུན་ཡུ་ཊུབ་ཅེ་ནལ་ལི་ཀའང་གསན་ཐུབ་ཅེས་ཡོད་དེ་ནོག། ཡུ་ཊུབ་ཨེ་ལརཊ་རི་ཕི་ཡ་བེལ་ཨའི་ཀོན་ནི་ཀ་ནན་ན་མཛད། ཡང་ཨོལ་ཨིན་ཌི་ཡ་རེ་ཌིའོ་གླེ་ནིའུས་ཡུ་ཊུབ་ཅེ་ནལ་ལི་ཀ་སབ་སི་ཀ་རའིབ་མཛད། མི་མང་སི་དྲི་བ། འི་སྒྲིག་རིམ་མི་ནང་ང་ཐོ་རེས་ཡང་ན་ཕྱི་ཟླ་6ནི་ཚེས་12ཉི་མའི་ཆུ་ཚོད་3འི་ཀ་ལ་དྭགས་སི་མེམ་བར་པར་ལི་མེནཊ་སྐུ་ཞབས་འཇམ་དབྱངས་ཚེ་རིང་རྣམ་རྒྱལ་ལི་མི་མང་སི་དྲི་བ་གུན་ལ་ཊེ་ལི་ཕོན་བརྒྱུད་དེ་ལན་སལ་ལ་མཛད་ཅེས་ཨིན་ནོག། ཐུགས་འདོད་ཡོད་ཁན་མི་མང་གུན་ནི་ཐོ་རེས་ཉི་མའི་ཆུ་ཚོད་3འི་ཀ་ཊེ་ལི་ཕོན་ནམ་བར་252064འི་ཀ་ཕོན་མཛད་དེ་རང་རང་ངི་དྲི་བ་གུན་དྲི་ཡ་མཛད་ཉན་ཅེས་ཨིན་ནོག། ལ་དྭགས་རང་སྐྱོང་ཚོགས་པ་ཀར་གིལ་སྡེ་དཔོན་ཕེ་རོ་ཛ་མད་ཁཱན་ནིས་ཀར་གིལ་ཌིས་ཊྲིཀ་ལའིབ་རེ་རི་ནང་ང་སི་ཝིལ་སར་ཝིས་སེག་ཤན་ནི་འགོ་འཛུགས་རྟེན་འབྲེལ་མཛད་དེ་ནོག། འི་གཙོ་གནས་པོ་ཕེ་ཅེས་ནེ་ཀར་གིལ་རྫོང་ངི་སློབ་ཕྲུག་གུན་དང་དམིགས་བསལ་ལི་སི་ཝིལ་སར་ཝིས་སི་རྒྱུགས་སི་ཕི་ཡ་སློབ་སྦྱོང་ཅོ་ཨིན་ཡོད་ཁན་སློབ་ཕྲུག་གུན་ལ་ཕན་ཐོགས་ཆེན་མོ་ལེབ་ཅེས་ཨིན་ནོག། མཛད་སྒོའི་སྐབས་སྡེ་དཔོན་ནིས་ལོག་ཌའུན་ནི་རིང་ལ་སློབ་ཕྲུག་གུན་ལ་སི་ཝིལ་སར་ཝིས་རྒྱུགས་གུན་ནི་ཕི་ཡ་སློབ་སྦྱོང་མཛད་ཅེས་ལ་འི་གཙོ་གནས་ནེ་ཕན་ཐོགས་མང་སང་མང་ལེན་ཅེས་ལ་བསླབ་བྱ་སལ་ཨིན་ཅིག། འི་གཙོ་གནས་ཕེ་ཅེས་སི་ཐོག་ག་རྫོང་དཔོན་བ་སིར་ཨུ་ལྷག་ཅོ་དི་རི་ཁག་ཆེན་མོ་ཡོད་ཁན་བོ་སྟོད་ད་མཛད་དོག། མཛད་སྒོའི་སྐབས་རྫོང་དཔོན་ནི་གསུང་བཤད་སལ་ཨིན་ཅིག། ཀོ་བིཌ་19ནི་ནད་ཡམས་རྒྱས་ཨིན་ཡོད་ཁན་ལ་གཟིགས་ཏེ་སློབ་ཕྲུག་གུན་ནིས་ཌིས་ཊྲིཀ་ལའིབ་རེ་རི་ནེ་དེབ་གུན་རང་རང་ངི་ཁང་པ་ཁྱེར་ཏེ་སི་ཝིལ་སར་ཝིས་སི་རྒྱུགས་གུན་ནི་ཕི་ཡ་སློབ་སྦྱོང་མཛད་ཐུབ་ཅེས་ཡོད་དེ་ནོག་མོལ་ཏོག། སྲིད་བློན་ན་རེན་དར་མོ་དིས་རྒྱ་གར་བོ་རང་མགོ་རང་སྤེལ་ཐུབ་མཁན་ནི་ཡུལ་ཅིག་གྱུར་བཅུག་ཅེས་ལ་ཡང་ལན་ཅིག་ཤུགས་རྒྱབ་པ་མཛད་དེ་ནོག། ཀོལ་ཀ་ཏའི་ནང་ང་གྲ་སྒྲིག་མཛད་དེ་ཡོད་མཁན་Indian Chamber of Industries སི་ལོ་འཁོར་རི་ཚོགས་ཐེངས་95པའི་སྐབས་བི་ཌི་ཡོ་ཀོན་ཕ་རེན་སི་བརྒྱུད་དེ་ཁོང་ངིས་ཨི་བོ་མོལ་ལ་མཛད་དེ་ནོག། ཨིན་ན་ཏུས་ལ་སྲིད་བློན་ནིས་ཡུལ་གང་པོའི་ནང་ང་ཀོ་བིད་19ནི་ནད་ཡམས་པོ་རྒྱས་སིན་ཡོད་མཁན་ནི་སྐོར་ལ་ཁྲོས་ཐུག་ག་མཛད་དེ་ཅིག། ཨི་ཙོགས་སི་ཚོད་ལྟ་ཅན་ནི་གནས་ལུགས་རིགས་བྱུང་དུས་ང་དང་ངི་རྒྱ་གར་བོ་རང་མགོ་རང་སྤེལ་ཐུབ་མཁན་ནི་ཡུལ་ཅིག་གྱུར་བཅུག་ཅེས་སི་སྐབས་ཤིག་གང་ཐོབ་ཨིན་ནོག་མོལ་ཏོ། कोरोना का संकट पूरी दुनिया में बना हुआ है। पूरी दुनिया इससे लड़ रही है। कोरोना वॉरियर्स के साथ हमारा देश इस लड़ाई में जरा भी पीछे नहीं है। लेकिन इन सब के बीच हर देशवासी अब इस संकल्प से भी भरा हुआ है कि इस आपदा को अवसर में परिवर्तित करना है। इससे हमें देश का बहुत बड़ा टर्निंग पॉइंट भी बना रहा है। ये टर्निंग पॉइंट क्या है? आत्मनिर्भर भारत। སྲིད་བློན་ན་རེན་དར་མོ་དིས་དང་ཨིས་ར་ཨེལ་ལི་སྲིད་བློན་བེན་ཡ་མིན་ནེ་ཐན་ཡ་ཧུ་དང་མཉམ་པོ་རྒྱང་ལམ་བརྒྱུད་དེ་ཞལ་ལྟ་སལ་ཏེ་ནོག། ཨི་དུས་ཡུལ་གཉིས་ཀའི་འགོ་སྐྱོང་གུན་ནིས་ཀོ་བིད་19ནི་དོན་རྩ་བིངས་ཏེ་སྟིང་ནེ་རྒྱ་གར་དང་ཨིས་ར་ཨེལ་ལི་བར་ལ་ཀ་ཟུག་ལས་ཁག་རིགས་ནང་ང་རོགས་འབྲེལ་མཛད་ཉན་ཅེས་ཨིན་ཏེ་སྐོར་ལ་ཞིབ་གསལ་གསུང་གྲོས་མཛད་དེ་ནོག། ཨིན་ན་དུས་ལ་སྲིད་བློན་ན་རེན་དར་མོ་དིས་སྐུ་ཞབས་ནེ་ཐན་ཡ་ཧུས་ཉེ་ཐུབ་ཡང་སྐྱར་སྲིད་བློན་ནི་གོ་ས་བསྣམས་ཤེས་པོའང་བཀྲ་ཤིས་བདེ་ལེགས་ཞུ་མཛད་དོག། རྟིང་མཇུག་པའི་ཀ་གནས་ཚུལ་ཁག་ཅིག་གུན་ངེ་ཞ་རང་ཡང་ལན་ཅིག་ལྡབས་ཏེ་གསན་ན་མཛད། ལ་དྭགས་དབུས་གཞུང་མངའ་སྡེ་ནང་ང་སྔོན་ནེ་ཞག་ཁ་ཅིག་ནེ་ཕར་ལ་ཀོ་བིད་19ནི་ནད་པ་གུན་ནི་གྲངས་ཀ་ཞག་པ་ཞག་རྒྱས་སིན་ཅིག་བཏང་ནོག། གླེ་རྫོང་ནེ་དེ་རིང་མི་ཟླ་20འ་ཀོ་རོ་ན་བྷའི་རས་སི་ནད་འབུ་སྦྱར་ཏེ་ཡོད་མཁན་ནི་ངོ་རྟགས་སོང་སྟེ་ནོག། ལ་དྭགས་དབུས་གཞུང་མངའ་སྡེའི་སྐོར་ཡང་སི་སྐོར་རི་ཀ་མི་ཤི་ནར་སེ་ཀེ་ཊ་རི་དབུ་བཞུགས་སི་ནང་ང་ཚོགས་པ་ཞིག་ཚོགས་ཏེ་དོན་ཚན་སྣ་ཚོགས་ཤིག་གི་སྐོར་ལ་གསུང་གྲོས་མཛད་དེ་ནོག། ཡང་རྫོང་ངི་སྒམ་ཡུལ་ཡར་རྒྱས་ལས་ཁུངས་སི་འཆར་གཞི་སོ་སོའི་སྐོར་ལ་གསུང་གྲོས་མཛད་ཅེས་ལ་ལ་དྭགས་རང་སྐྱོང་ཚོགས་པའི་འབྲེལ་ཡོད་འཛིན་སྐྱོང་ངི་དབུ་བཞུགས་སི་ནང་ང་ཚོགས་པ་ཞིག་འབོད་ད་མཛད་དེ་ནོག། ཨོལ་ཨིན་ཌི་ཡ་རེ་ཌིའོ་གླེ་ནེ་ད་གནས་ཚུལ་ཐོན།